ຄັບພີ່ນ້ອງຄັບ ມື້ນີ້ມາທ່ຽວເດ້ ທ່ຽວ ສປປ ລາວເດ້ນີ້ ຕາດວັງຢ້ຽມ ຍິນດີຕ້ອນຮັບ ຍິນດີຕ້ອນຮັບ ເປັນສະຖານທີ່ທ່ອງທ່ຽວທຳມະຊາດຄັບ ຢູ່ແຂວງຄຳມ່ວນ ທີມງານ ເດັກໆ ເລ່ນນ້ຳສະໜຸກສະໜານ. ບັນຍາກາດໜ້າເລ່ນໜ້າທ່ຽວນະຄັບ ມີຮ້ານອາຫານ ມີອະໄລນະຄັບ. ທາງເດີນ ທາງຍ່າງເດ້ນີ້ ນັກທ່ອງທ່ຽວກໍມາທ່ຽວເລ່ນນ້ຳເລ່ນທ່າ ເຈີອິນຟູເດ້. ມາເບິ່ງບັນຍາກາດຢູ່ທຳມະຊາດ. ໂອເຄໄໝ ແບບນີ້ນະ ຕ້ອງການນະໃຊ່ໄໝ? ແມ່ນໆ ອູ້ຍ ໜ້າຮັກ ນ້ອງກໍໄດ້ ເອົາບ່ວງມາ ສູ້ດິ ຍ້າຍມາກັບແມ່ເນາະ. ມຶງຢ່າຟ້າວໃສ່ມື ເຂົາບອກຫັ້ນ. ລາວບອກ ລາວຖາມວ່າເອົາເຂົ້າໜຽວຈັກໂລ? ເອົາເປັນໂລ ເອົາ 10,000 ອະ. ແມ່ ຖ້າເຮົາຈະໃສ່ຊູຊີບນີ້ ເຮົາຕ້ອງຊື້ໄໝ ຫຼືວ່າຢູ່ໃນໂປ ຫຼືອະໄລ? ຊື້ແຫຼະ ຕົວລະ ເຊົ່າຕົວລະ ປະມານ 40-50 ບາດ. ກະຕືນຄວາມກັນເດີ ຂ້ອຍເດີ ກໍເລີຍຕາເດີແທ້. ແກງອ່ອມປາ ກໍລະມາກິນເຂົ້າ ມາກິນເຂົ້າປ່າ. ເອົາເດັກນ້ອຍເດີສານເອົາ. ຂ້ອຍກໍຂອງຫາ ຢູ່ໄວລຸ້ນ ໄວລຸ້ນຟຣີຟາຍ ໄວລຸ້ນຟຣີຟາຍໄປເລີຍ ວີໂອ ວີໂອ.